အစှၤအချါကွၢ်ဒဲးလီၤ. 2025 နံၣ် လါမၢ်ၡး 20 မုၢ်ကနံၤယကလီသ့ၣ်အံၤဘၣ်နသ့ၣ်စပြၢနီၤလီၤ. စပြၢခိၣ်တၢနီၣ်ဘိ လခၢၣ်ခိၣ်လီၤဖးသၢ ခးစၢၣ်အနၢ် လ့မျက်နှာဝ့ဒီး စလၢယီၤ သုးခီၣ်စၢၣ်ခွ့ဝ့လိာ် မ့ၢ်ဖီသၢဖျိးနီၣ်ဂၤ အီၤလၢ ဧရာဝတီခၢၣ်ဒီး လ့မျက်နှာဝ့ဒီး ဝဲၢ်ကိးတဝၢအဖုအနၢ် လခၢၣ်ခိၣ်လီၤဒၢခိၣ်အစၢၣ်ယီၤ လါမၢ်ၡး 18 သၢ မုၢ်နၤ 8 နၣ်ရံၣ် သုးခီၣ်စၢၣ်ကဘၢယူၤ ဂဲၤခွ့လၢကဘၢယူၤ မ့ၢ်ဖီသၢဖျိးအကၠီ ပသ့ၣ်ယၤဘၣ်နီၤလီၤ. ထီကိး လ့မျက်နှာဝ့ဒီးဖဲ ချင်းလဲင်တဝၢဒီး စစဲးယိၤတဝၢယီၤ စဒိးစံယၤစီဝ့အကၠီ ပသ့ၣ်ယၤဘၣ်ဒဲးနီၤလီၤ. မ့ၢ်ဖီလဖးလၢထ့လးစၢ ဝဲၢ်ကိးတဝၢအဖု တဝၢအနၢ်သံအီၤအလုၢ်ယီၤ ပနၢ်လၢၢ်စူၤဘၣ်လၢအဂုၤအဂၤတဝၢအီၤနီၣ်ဂီၤ လၢဝၢပူၤသံနီၣ် ဘၣ်ဆဲးဖးအဝ့သံအလၢကိးနံၤနီၣ်အဂၤ လၢဝၢပူၤလီၤလၢ ဧရာဝတီတိုင်းအီၤအသိး ပသ့ၣ်ယၤဘၣ်နီၤလီၤ. လါမၢ်ၡး 17 သၢအိၣ် ဝဲၢ်ကိးတဝၢအဖုအနၢ် သ့ၣ်ကျိလဖးအဖၢ အရခၢၣ်သုးမုၢ် AA ဒီး စကီၢ်သုးအဂၤ 100 ဆဲးဆဲး ပဒၣ်ဘၣ်အကၠီ ဖ့ၣ်ထုးသးသုးခီၣ်စၢၣ်ဘိးဘၣ်တ့ၢ်ယၤလၢအဝ့ၢ် social media အဂီၢ်နီၣ် ဘၣ်ထိၣ်ခွံလၢအသးလၢကဘၢယူၤမ့ၢ်ဖီနီၣ်အကၠီ ပဆါလဖးလၢအဃၣ်ဝဲဒၣ်လီၤ. လ့မျက်နှာဝ့ဒီး ပသ့ၣ် မိၢ်ယွၤလဲၣ်သိးဖၢသး လခၢၣ်ခိၣ်လီၤဖၢသးမ့ၢ်အနၢ်ဖၢ လါမၢ်ၡး 17 သၢနီၣ် အရခၢၣ်သုးမုၢ် AA စကီၢ်သုးဒီး သုးခီၣ်စၢၣ်သံ စဒိးစံယၤကဲဝဲဂီၢ် အနၢ်တဝၢအဖုယဲၢ်ဖုဖၢ လၢဝၢပူၤသံ အဂၤ 1000 ဘၣ်ဆဲးဖးသုးစကၢ်စဂဲၤအဝ့ၢ်အကၠီ ပသ့ၣ်ယၤဘၣ်နီၤလီၤ.